କୁନ୍ତୀଙ୍କର ଦିଅର। ଦ୍ରୌପଦୀ? ହଁ। ହଁ। ଅର୍ଜୁନ ଶ୍ୱଶୁର, ଭୀମଙ୍କର ଶଲା। ସଖା, ତ କେନ୍ତା ହେଇଛେ ଜାନିଛୁ କାଁ? ଅର୍ଜୁନର ଶ୍ୱଶୁର କିଏ? କେନ୍ତା ହେଇଛେ? ଆଜ୍ଞା, କାଳୀ ନାଗ କୁଜେ କାଳେ କୃଷ୍ଣ ମର୍ଦ୍ଦନ କରିଲେ। ସଖା, କୃଷ୍ଣ କାହାକେ ମର୍ଦ୍ଦନ କଲେ? କାଳୀ ନାଗର ମଥାରେ ଠିଆ ହେଇକରି କାଳୀ ନାଗକେ ମର୍ଦ୍ଦନ କଲେ। ଆରେ ସେହି କାଳେ କୃଷ୍ଣଙ୍କର ଦେଖ ବ୍ରହ୍ମ ଖସିଗଲେ। ଆର୍ ସେହି କାଳେ କୃଷ୍ଣଙ୍କର ବ୍ରହ୍ମ ଖସିଗଲେ। ସଖା। ହଁ। ତ କିଏ? କିଏ? କାଳୀ ନାଗକେ ଯେତେବେଲେ କୃଷ୍ଣ ଭଗବାନ ମର୍ଦ୍ଦନ କଲେ, ହଁ, ତ କୃଷ୍ଣଙ୍କର ବ୍ରହ୍ମ ଖସିଗଲା। ଏ ରେ ବୁଆ। ସେ ବ୍ରହ୍ମକେ କିଏ ଖାଲା? କିଏ? ତ କାଳୀ ନାଗକେ ଯେତେବେଲେ ମର୍ଦ୍ଦନ କଲେ, ତାର ପତ୍ନୀ, ହଁ, କୃଷ୍ଣକୁ ପ୍ରାର୍ଥନା କରି ଆସିଥିଲା। ହଁ, ହଁ। ଯେତେବେଲେ ପ୍ରାର୍ଥନା କଲା, ଆରେ ପ୍ରାର୍ଥନା କରନ୍ତେ ବ୍ରହ୍ମ ରେ କରିଲା ଭକ୍ଷଣ। ଆରେ ନାଗବାଳି କନ୍ୟା ଆଜ୍ଞା ହୋଇଲା ଜନମ। ସଖା, ଯେତେବେଳେ କାଳୀ ନାଗ, କାଳୀ ନାଗୁଣୀର ଗର୍ଭରୁ ଯେତେବେଳେ ଗୁଟେ ଝିଅ ଜନ୍ମ ହେଲା, ହଁ, ହଁ। ସେ ଝିଅକେ କିଏ ବିବାହ ହେଲା? କିଏ? ଅର୍ଜୁନ। ହଁ। ସେ ଝିଅକେ ଅର୍ଜୁନ ବିବାହ ହେଲା। ଦେଖ ତ ଘା। ତ ଅର୍ଜୁନର ଶ୍ୱଶୁର। ହଁ। ତ କୃଷ୍ଣଙ୍କର ବ୍ରହ୍ମରୁ ଯେନ୍ ନାଗବାଳି କନ୍ୟା ଜନ୍ମ ହେଲା, ଅର୍ଜୁନ ବିବାହ ହେଇଥିଲା ନାଗବାଳି କନ୍ୟା। ବାह ଗୋ। ସେ ନାଗବାଳି ଗର୍ଭରୁ ଜନ୍ମ ହେଇଥିଲା। କିଏ ସେଟା? କେ ଯେ ନାଇଁ ଜାନି। ଆର୍ କେନ୍, ମୁଇଁ ଇଆଡ଼େ ଶୁନଲେ ଇଆଡ଼େ ପଡ଼ିଯା, ମୂର୍ଖିଆ ଲୋକ ପରେ ହୋ। ନାଗାର୍ଜୁନ ଜନ୍ମ ହେଇଥିଲା। ଆଚ୍ଛା। କି ନୁହେଁ ଆଜ୍ଞା? କାଳୀ ନାଗର ଝିଅକେ ଅର୍ଜୁନ ବିବାହ ହେଇଥିଲା। ତ ନାଗାର୍ଜୁନ ଜନ୍ମ ହେଇଥିଲେ। ଆହା। ଆର୍ ଆସ୍ଲା ବେଲକେ ପାତାଲପୁରୁ କହିଦିଲେ। ଆର୍ ଗୁଟେ କଥା ଶୁନୁଥ, କେନ୍ ପୁରୁଷ ଗୁଟେ ବୃକ୍ଷର ସାଙ୍ଗେ ସଦା ସର୍ବଦା ରତି କ୍ରୀଡ଼ା କରସି? କେବଳ ଅର୍ଜୁନ। କାଁ ବୋଲି କଥାରେ କହ। ନାଗବାଳିକେ କହିଦେଇଥିଲେ, ହଁ। ମତେ ଯଦି ତୁଇ ଚିନ୍ତା କରବୁ, ହଁ, ହଁ। ତତେ ଯଦି ଅନଙ୍ଗ ବେଦନା ଘାରବା, ତୁଇ ଅର୍ଜୁନ ବୃକ୍ଷଟେ ଯୋଗେଇ ଦେଇଛେ, ସେ ଅର୍ଜୁନ ବୃକ୍ଷକେ ଯାଇକରି ତୁଇ ମୋର୍ ନାଁ ଯେତେବେଳେ ଧରିଦେବୁ, ତୁଇ ତୃପ୍ତ ହେଇଯିବୁ। ବାହ। ସେ ସଦା ସର୍ବଦା ଅର୍ଜୁନ ବୃକ୍ଷରେ ନାଗବାଳି ତାଙ୍କ ରତି କ୍ରୀଡ଼ା ଚାଲିଥିଲା। ଜୁହାର ବୁଆ, ହେନ୍ତା ନାଇଁ ହଉ କେବେ ମହାପୁରୁ। ସଖା, ତ ଅର୍ଜୁନର ଶ୍ୱଶୁର, ହଁ। ଭୀମଙ୍କର ଶଳା। ବାସ୍। ଭୀମ କାହାକେ ବିହା ହେଇଥିଲେ? କାହାକେ? ବା ଆଜ୍ଞା, ବେଳାବଳୀ କନ୍ୟାକେ ଯେ ଭୀମ ହୋଇଥିଲେ ବିବାହ। ଆରେ ବେଳାବେଳୀ କନ୍ୟାକୁ ଯେ ଭୀମ ବିବାହ ହୋଇଥିଲେ। ବେଳାବଳୀ କନ୍ୟାକେ ଭୀମ ବିହା ହେଇଥିଲେ। ହେ, ହେ। ଯେନ୍ଟା କି ବାସୁକୀର ଝିଅ। ଆଚ୍ଛା। ବାସୁକୀର ଝିଅକେ ଯେତେବେଳେ ବିବାହ ହେଇଥିଲେ, ହଁ। ସଖା, ହଁ। ସେଠାନୁ କିଏ ଜନ୍ମ ହେଇଥିଲା? କିଏ? ସେଠାନୁ ଜନ୍ମ ହେଇଥିଲା। କହ ହୋ, ମୁଇଁ ଆର୍ ଜାନିଛେଁ। ବେଲାର ଷଣ୍ଢ। ଏ ବୁଆ ଗୋ, ବେଲାର ଷଣ୍ଢ। ସଖା, ତ କୁନ୍ତୀଙ୍କର ଦିଅର, ହଁ। ଦ୍ରୌପଦୀ ମଉଲା। ହଁ। କୃଷ୍ଣଙ୍କର ଶ୍ୱଶୁର, ଆର୍ କାଣା ଲେଖା ହେଇଛେ? ଭୀମଙ୍କର ଶଲା କି କାଣା ବୋଇଲେ କାଣା? ଦ୍ରୌପଦୀ ମୁର୍ମୁ ଅର୍ଜୁନ ଶ୍ୱଶୁର, ଭୀମଙ୍କ ଶଳା। ଭୀମଙ୍କ ଶଳା ବୋଲଛନ୍ ଯେ, ଅର୍ଜୁନ ଶ୍ୱଶୁର ଭୀମଙ୍କ ଶଳା ବୋଲଛନ୍ ଯେ ଇଟା। ସଖା, ତ କୃଷ୍ଣ କିଏ ଜାଣିଛୁ? ଅର୍ଜୁନଙ୍କର ଶ୍ୱଶୁର ହେଲା କୃଷ୍ଣ। ହଏ। ଭୀମ। କୃଷ୍ଣ ତ। ସଖା, ତ ଦୂତୀକେ ଡାକିଦେମା ଆର୍ ଇଟା ସମ୍ପୂର୍ଣ୍ଣ ବୁଝେଇଦେମା। ହଏ, ହଏ। ଦୂତୀକେ ଡାକିଦେମା। ହଏ। ଏ ଆସ ଗୋ ଦୂତୀ ସଜନୀ। ଡାକୁଛେଁ ମୁଇଁ ବେନୁପାଣି, ଆସ ଗୋ ଦୂତୀ ସଜନୀ। ଡାକୁଛେଁ ମୁଇଁ ବେନୁପାଣି, ଆସ ଗୋ ଦୂତୀ ସଜନୀ। ତୁମେ ନାଇଁ ଆସିଲେ ଧନ, ମହତ ମୋର ହେବା ହାନି, ଆସ ଗୋ ଦୂତୀ ସଜନୀ। ଡାକୁଛେଁ ମୁଇଁ ବେନୁପାଣି, ଆସ ଗୋ ଦୂତୀ ସଜନୀ। ଏ ଆସ ଗୋ ଦୂତୀ ଛେଲା, ନାଇଁ ଆସିଲେ ଜୀବ ଗଲା। ଏ ଆସ ଗୋ ଦୂତୀ ଛେଲା, ନାଇଁ ଆସିଲେ ଜୀବ ଗଲା। ଆସ ଆସ ଦୂତୀ କାଗ, ଆଣିଦେବ ଚନ୍ଦ୍ରାନନୀ, ଆସ ଗୋ ଦୂତୀ ସଜନୀ। ଡାକୁଛେଁ ମୁଇଁ ବେନୁପାଣି, ଆସ ଗୋ ଦୂତୀ ସଜନୀ। ସଖା, କଲି ଯୁଗେ ଏନ୍ତା କରି ଡାକଲେ ଦୂତୀ ନାଇଁ ଶୁନେ। ଏ ବାଇଟା କେଭା ଟୋକା ଡାକୁଛେ ବୋଲବେ ଦୂତୀ। କେନ୍ତା କରି ଡାକମା? ଦେଖ ଟୋକା। ଏ ଆସ ଗୋ, ଆସ ମୋର ଦୂତୀ ଚତୁରୀ। ଲେ ଲଗାଇ ଦେ, ଲଗାଇ ଦେ ଝୁମ୍। ଆସ ଗୋ, ଆସ ମୋର ଦୂତୀ ଚତୁରୀ। ଆସ ଗୋ, ଆସ ମୋର ଦୂତୀ ଚତୁରୀ। ଏ ଦୂତୀ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ପାରାକେ ଯେନ୍ତା କରି ଦୂତୀ ପଲେଇ ଆସୁ, ହେନ୍ତା ହିସାବେ ଡାକରେ ବୁଆ। ଏ ଦୂତୀ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ଆହା! ବଜାବୁ। ହେ, ହେ। ବଜା ତ ବୋଇଲେ। ସଖା, ତ ଆଜିକାଲି ଗୁଟେ ଗୁଟେ ସମ୍ବଲପୁରୀ କାଁ କରି ବାହାରସି ଜାଣିଛୁ? କେନ୍ତା ହିସାବେ? କାଁ ବୋଲିକରି ସମ୍ବଲପୁରୀ ଗାଉଛନ୍ ଗୁଟେ ଗୁଟେ ସିଙ୍ଗର ମାନେ? କହ ତ ଟିକେ ଶୁନସି। ଏ ନାଇଁ ନେଲ ତେ ନାଇଁ ନେ ମୋର୍ ବିଛଲ ଭେଡ଼ିକେ। ଦେଖ ତ ଘା। ଏ ନାଇଁ ନେଲ ତେ ନାଇଁ ନେ ମୋର୍ ବିଛଲ ଭେଡ଼ିକେ। ଆରେ ନାଇଁ ନେଲ ତେ ନାଇଁ ନେ ମୋର୍ ବିଛଲ ଭେଡ଼ିକେ। ସଖା, ତ ସିଙ୍ଗର ମାନେ କାଁ ବୋଲି ଲେଖିଛନ୍? କାଁ ବୋଲି? କାଏଁ ଯେ ଭାଙ୍ଗି ଦେଉଛୁ ଗା, ହାତେ ଧରି ଟିପି ଅଗିକେ। ହଏ ତ। ତୁଇ ସବକେ ବଜାର ନେଇକରି ଯିବୁ। ହଁ। ନିଜର ମାହାଜିକେ ବଜାର ନେଇକରି କେଭେ ନାଇଁ ଯିବୁ ଜାନି। ନାଇଁ ରେ ବୁଆ, କେଭେ ନାଇଁ ନିଏ ବୁଆ। କାଏଁଥିର୍ ଲାଗି? କାଏଁଥିର୍ ଲାଗି? ମାଇକିନାକେ ଯଦି ବଜାରକେ ନେଲୁ, ହଁ, ବେପାରୀ ମାନଙ୍କର ବାଧ୍ୟ ଲସ୍ ହେବା। ଲସ୍। ଠିକ କହୁଛୁ। କାଁ ହେଲା ଜାନଲୁ? ଇଟା ଘାତ ଚିପି ଦଉଛେ କି ବେ, ସେଟା ଘାତ ଚିପି ଦେଖୁଛେ। ପାଏ ଭେଳି ଯଦି ଆନବାର ଅଛେ, ଇ 1.5 କେଜି ଚିପ୍ ଭାଙ୍ଗି ଭାଙ୍ଗି ଫିକବି। ପାଏ ଯେତେ ଆନବେ। ପାଏ ଆନବି। 1.5 କେଜି ଗଲା ମାଇନସ। ସେଥିର୍ ଲାଗି ସିଙ୍ଗର ମାନେ କାଁ ବୋଲି ଲେଖିଛନ୍? କାଁ ବୋଲି? ଏନ୍ତାଟା ଗୁଟେ ଗୁଟେ ନୁରୁଛନ୍। ହେଲେ କାଁ କରବୁ, ଚାଣ୍ଡାଲ ଟିକେ ନି କାଏ? ନାଇଁ, ନାଇଁ ରେ ବୁଆ, ତୋରଟା ସାଧା ହେଇତା ବେ ଯାଉ ବାବୁ। ସେଥିର୍ ଲାଗି କାଁ ବୋଲି ସିଙ୍ଗର ଲେଖିଛନ୍? ହଁ। ଏ ନେଇ ନେ ରତି ନେଇ ନେ ମୋର୍ ବିଛଲ ଭେଡ଼ିକେ, ନେଇ ନେ ରତି ନେଇ ନେ ମୋର୍ ବିଛଲ ଭେଡ଼ିକେ, ନେଇ ନେ ରତି ନେଇ ନେ ମୋର୍ ବିଛଲ ଭେଡ଼ିକେ। କାଏଁ ଯେ ଭାଙ୍ଗି ଦେଉଛୁ ଗା, କାଏଁ ଯେ ଭାଙ୍ଗି ଦେଉଛୁ ରେ, ହାତେ ଧରି ଟିପି ଅଗିକେ। ଭାଙ୍ଗି ଦେଉଛୁ ଗା, ହାତେ ଧରି ଟିପି ଅଗିକେ। ସଖା, ଏ ଆସ ଗୋ ମୋର ଦୂତୀ ଚତୁରୀ। ତାମସରେ ଖେଲି ନ ଖାରି। ଏ ଆସ ଗୋ ମୋର ଦୂତୀ ଚତୁରୀ। ଆର୍ ତାମସରେ ଖେଲି ନ ଖାରି। ଗୀତରେ ଚାଣ୍ଡାଲ ନାଗ କରେ ଗୁହାରି। ଆର୍ ଗୀତରେ ଚାଣ୍ଡାଲ ନାଗ କରେ ଗୁହାରି। ଏ ଦୂତୀ ସ୍ୱର୍ଗରୁ ନାରଦ, ଏ ଦୂତୀ ସ୍ୱର୍ଗରୁ ନାରଦ, ନାରଦ ଆସିଲା ପୁରୀ। ଏ ଦୂତୀ ସ୍ୱର୍ଗରୁ ନାରଦ,